ဝုဒိယမနေဝုဒိယမြမနောသဘာဝတိတံဝုဒိယောဗန္ဒေမြမနောဘဂဝန္တံဝေတာတောသဘကတကောယံသမနောဂောဓမောပုဏ္ဏပုဏ္ဏံအာဂိသတိတိဒါသမိဗန္ဒေဝတ္ထုသမိဂုဏပုဏ္ဏံစေဝဝပန္တိပိသံဂုဏပုဏ္ဏံဝတ္တတိတိဝရာသာ ဘုနာဘုနံဒိညာမူပေတိရတံဧဝမာဒီနာဗန္ဒီဘဂဝတာဘာတိတံသောပြမနာတန်ယုံ၌သံဃာနာတင်ထားသောဥရိယသောမိသောတရားဒေသနာတော်ကိုဘာသိညုမြတ်စွာဘုရားသခင်သည်ပဲရတေသနာ၏ဘယ်ပုဂ္ဂိုလ်ကအကြောင်းပြုဖြင့်ဘယ်သောအထုပ္ပတိကြောင့် အဘေသောသောအချင်းအားဖြင့်ဟောကြားတော်မူခဲ့ပါသနည်းငါရှင်။သာဝတိပြည်ယဝဥရိယဘုံနာကိုအကြောင်းပြုဟောကြားတော်မူအပ်ပါသည်။သဗ္ဗညုမြတ်စွာဘုရားသည်သာဝတိပြည်စေတဝန်ကြောင့်၎င်းအောင်မွေလျော်နေတော်မူသောအခါသာဝတိပြည်အတွင်ဥရိယမြည်သောဘုံနာအိမ်သို့ဆုံးမကြွတော်မူခဲ့ပါသည်။ ပထမအကျင့်ဝေဥရိယဘုံနာတိသရတရားမရှိတော်လေဒုတိယဘာတုကဲ့ရမည်ဘေးမှကင်းဝေးဖို့ရန်သာဗေညုမြတ်စွာဘုရားအားဆွမ်းလူခဲ့ပါသည်ဒုတိယံဘိထို့အတူသာဗေညုမြတ်စွာဘုရားသည်ကြွတော်မူပြန်ပါသည်ထို့အတူပင်ကဲ့ရမည်ဘေးမှကင်းဝေးလူသောကြောင့်သရတရားမရှိတော်လေဆွမ်းကိုလူခဲ့ပါသည် တန်တရားအကျင့်မြောက်သဗ္ဗညုမြတ်စွာဘုရားဥရိယဘုံနာအိမ်သို့ဆုံးခံကြွတော်မူသောအခါဥရိယဘုံနာသည်မြတ်စွာဘုရား၏သဘိတ်တော်အတွင်းဆုံးကိုပြည့်စေပြီး၍ဘဂတကောယံသမနောဂေါတမောဘုနာဘုနာအာဂိသတိဤယာညီဂေါတမတိကယသာတနာလွန်စွာအာကြီးသာပေပြီတကံ ဤငါဤအိမ်သို့ထခါထခါအဖာမန်ဆုံးမှကြွားကလေးတကားဟုမခန်းကြီးမခန်းသာပြောကြားခဲ့ပါပေသည်ဤသို့ပြောကြအောင်ပင်သဗ္ဗညုမြတ်စွာဘုရားသည်ထိုဥရိယဘုံနာအိမ်သို့သုံးကြိမ်တိုင်းတိုင်းဆုံးမှကြွားတော်မူခဲ့ခြင်းဖြစ်ပါပေသည်ထိုကံသဗ္ဗညုမြတ်စွာဘုရားသည်ဘုနာပုဏံ ဘုနာပုဏံစေဝဝပန္တိပိသံဘုနာပုဏံဝန္တတိဒေဝရာဂဘုနာပုဏံခေတံကတံဒီကတကဘုနာပုဏံဒိညာမူပေတိရထံအစရှိသည်ဖြင့်အဖာမံပြုလို့အဖာမံဖြစ်ပွားတတ်တဲ့တရား၁၀ချောင်းမျိုးရှိကြောင်းထိုတရား၁၀ချောင်းမျိုးတို့မှာအဖာမံမင်းလင်း အဖာမမင်းလင်းနှစ်တိုင်းလာတိုင်းရက်တိုင်းမျိုးစေ့ကိုကျဲရကြောင်းအဖာမမင်းလင်းမိုးသီလိရွာသွန်းကြောင်းအချင်းချင်းအဖာမမင်းလင်းလေသမားတို့သီလိလေကိုထွန်းရကြောင်းအချင်းချင်းအဖာမမင်းလင်းလေမထွသောစဘာတို့ကိုလိမြို့အတွင်းပြည်အတွင်းတို့သွန်းရကြောင်း ဘုနာပုဏံယသကာယဆရာတိဘုနာပုဏံဒါနပတိတဏ္ဍီဘုနာပုဏံဒါနပတိတတိတဝါဘုနာပုဏံသက္ကမှုပင်တိဒါနံအလူခံပုဂ္ဂိုလ်တို့သည်လေအချင်းချင်းအဖာမအထထအလူခံကြကြောင်းအလူတယကပုဂ္ဂိုလ်တို့သည်လေအဖာမအထထပေးလူကြကြောင်းအလူတယကပုဂ္ဂိုလ်တို့သည်အချင်းချင်းအဖာမအထထပေးလူကြည်လင် အဖာမံအထထပင်၌ရွာသူဂတိသို့ရောက်ရာကြောင်းဘုနာပုဏံခိရဏိကာတုဟန္တိဘုနာပုဏံဝသောဥပေတိမာတရံဘုနာပုဏံကိလမတိပန္တိသဗုနာပုဏံကပမှုပေတိမန္တောနွားနုကိုအလိုရှိသောနွားနုจิตသမားတို့သည်အဖာမံထထနွားနုကိုညှိကြရပါကုန်သည်နွားငယ်သည်လိအဖာမံထထ မိခင်နွားတို့အချင်းကာရပါပေသည်ထို့တို့ဤသတ္တဝါခသိန်းတို့သည်လေ
อภัมมาทัตตะเตียงไดยาตวายิริยาบุเลบาตุเพียงเป็นบันวันเนจายาบาปิกงดีโทโดอิบวะตันเตยามะปะติโตตะตะวาตุมาอภัมมาทัตตะเป็นมีวังกองปะติตันติเกยองดีเนยาบาปิติปุณะปุณะสายะติมีอติสะปุณะปุณะติวะติกังวะรันติ เมกินสาลาดาอปุณะบวายะนปุณะปุณังสายะติปุริปิญโญหุอภัมมาทัตตะเป็นบวะตันเตยามะปะติโตปุคคุรุเวสาติปะติสันติตีเนยะบาติอภัมมาทัตตะเป็นสีจะยะบากงติอภัมมาทัตตะเป็นลินโตตันตะสะตินไญวะตุปุสร้างจะยะบากงติเนิบันติหุโตนอกทะตะปัง ဘဝသစ်သို့မရောက်ချင်းဤအကြောင်းဖြစ်သောနိဗ္ဗာန်တရားကိုရသောသိသောမြင်သောမှသာလျှင်ယေကြီးအတူကြီးကျယ်လာသောညာပညာရှိသောပညာရှိပုဂ္ဂိုလ်သည်နောက်တတဖန်ဘဝသစ်ဝယ်ပฏิသန္တိတိနေရာချင်းအစဉ်ကင်းမဲ့ပါတော့သည်ဟုအရဟတဖိုးနိဗ္ဗာန်ကိုအထွတ်တရွေဤဥဒိယသုတ်တံဒေသနာတော်များကို ဥဒိယပုံနာကိုအကြောင်းပြုရေတယောက်သောအပြီသောအထုပ္ပကြောင့်သာဝတိပြေရဝဲသဗ္ဗညုမြတ်စွာဘုရားဟောကြားတော်မူအပ်ပါသည်အရှင်ဗျာမာတုဘောဓကသုဒ္ဓမနာဟုသောဘဂဝါတာကထာကာရဘကိသမေဝတုသမေ ကထေသဗာတိတံသာဝတိယံဗန္တိမာတုဘောဓကံမြာမနံအာရဗဗာတိတံမာတုဘောဓကိုဗန္တိမာတုဘောဓကိုဗန္တိပြာမနောဘဂဝန္တံဝေဒတဝောသအာဟိဘောဂောဓမ္မဓမ္မေနဗိကံပရိယေသာမိဓမ္မေနဗိကံပရိယေသိတဝါမာတာပိတရောဘောသိမိ กิสสังโพธกธรรมเอวังกาลิกิสสกาลิโหมิติตัตตมิงบันติวัตถุตมิงเตกะโนมยามนะเอวังกาลิกิสสกาลิโหติโยคโขมยามนะธัมมีนาเบกัมปริเยตติธัมมีนาเบกัมปริเยติตวะมาตาปิตโรโพธิติบะหงโตปุญญังปัตตวะติติ ဧဝမာဒီနာဗန္တိဘဂဝတာပါတိတံမာတုဘောဓကသုတ္တံတရားဒေသနာတော်ကိုသဗ္ဗညုမြတ်စွာဘုရားသခင်သည်အဘယ်ရဒေသ၌ဘယ်ပုဂ္ဂိုလ်ကိုအကြောင်းပြုပေသောသောအထုပ္ပတိကြောင့်ဘယ်သောသောအချင်းရာအဖြင့်ဟောကြားတော်မူခဲ့ပါသနည်းငါရှင်သာဝတိပြေရဝယ်မိဘတို့ကိုလုံကျွေးသောမာတုဘောဓကပုံနာကိုအကြောင်းပြုပေဟောကြားတော်မူအပ်ပါသည် မာတုဘောဓကပုံနာတိဘုရားသာမတော်ရောက်ပြီလေအာဟိဘောဂောဓမ္မဓမ္မေနာဘိကံပရိယေသာမိအစရှိသည်ဖြင့်ဟောရှင်ကြီးဂောဓမ္မအကျွမ်းလုပ်သည်ကတရားနှင့်အညီပစ္စည်းကိုရှာမိခဲ့ပါသည်တရားနှင့်အညီပစ္စည်းကိုရှာမိပြီလေမိဘနှစ်ပါးတို့ကိုကျွေးမွေးသုံးသင်ပြုပြင်ပြင်ဆင်ခဲ့ပါပြီဟောရှင်ကြီးဂောဓမ္မ ဤသို့ပြုသောအကျွမ်းနှုတ်သည်အကျွမ်းနှုတ်ပြုအမည်ကိစ္စကိုပြုလုပ်သူမှမဤလိုဟုမေးမြန်လျောက်ထားပါသည်။ဘုကံသဗ္ဗညုမြတ်စွာဘုရားကတက္ကသုံးပြမနဧဝံဂါရီကိစ္စဂါရီဟောသည့်အစရှိသည်ဖြင့်မာတုဘောဓကပုံနာတကယ်စင်စစ်လင်ဤသို့ပြုသောသင်သည်မိမိပြုလို့ရမည်လူကိစ္စကိုပြုလုပ်သည်စင်စစ်ဧကံမြည်ပါတော့သည်။ မာတုဘောဓကပုံနာအမှတ်မတင်အကျင့်ပုဂ္ဂိုလ်သည်တရားနိလံကြသဖြင့်ဇိဝဥစ္စာကိုရှာမိပြီလင်ထိုတရားနိလံဖြင့်ရှာပွေရသောဇိဝဥစ္စာဖြင့်မိခင်ဖခင်ကျေးဇူးရှင်တို့ကိုပြုစုလုပ်ကျွေးညာအားထိုပုဂ္ဂိုလ်သည်များစွာသောကောင်းမှုကုသိုလ်ကိုပွားစေစည်းစေသည်မြေပါတော့သည်ယောမာတရံပိတရံဝမေသောဓမ္မေနဘောဓတိ ဒါယနံပါရိတရိယာယမာတာပိတုသူပန္တိတာဤဒေဝနံပတန္တန္တိပစ္စသကေပမောတတိဟုအမှတ်မတင်အကျင့်ပုဂ္ဂိုလ်သည်မိခင်ကိုယ်၎င်းဖခင်ကိုယ်၎င်းတရားသောနိလံဖြင့်ကျွေးမွေပြုစုလုပ်ကျွေးပါပေ၏
ဒီညာရှိသူတော်ကောင်းတို့သည်ထိုသို့မိဘနှစ်ပါးတို့၌တရားသောပြုစုလုပ်ကြွေးခြင်းဖြင့်ထိုမိခင်ဖခင်ကျေးဇူးရှင်တို့ပြုစုလုပ်ကြွေးသောပုဂ္ဂိုလ်ကိုခုဝတ္တမပိစုပါမဝ၌ပင်လင်လီချီးမွမ်းကြပါပေကုန်သည်ဓမ္မလွန်လောကနောက်ဘဝဝယ်ထိုမိဘကို ပြုစုလုပ်ကျွေးသောပုဂ္ဂိုလ်သည်၌ရွာနိဗ္ဗာန်၌ဝမ်းမြောက်ရပါသည်ဟုသာမင်းညုမြတ်စွာဘုရားသည်ဤမတုဘောဓကသုတ်တန်းဒေသနာတော်မြတ်ကိုဒေသနာဤအဆုံးဘွယ်မတုဘောဓကပုံနာသာရဏဂုံခံယူလောက်အောင်ပင်စိတ်ပြခွဲကြဟောကြားတော်မူခဲ့ပါသည်အရှင်ဘုရား သူနာတုမေဘန္တေသံဃောအဟံဘန္တေအာယသမန္တံဝိသိဒ္ဓသာရာဘိဝန္တံတိပိရကတရဓမ္မဘန္နာဂာရိကံဗာယုဒ္ဓနိကာယေဘဟုတိတရသောတာတောပထာယဗုဇိတဗာနိနေကာနိဌာနနိဘုဇေယံဘုဒ္ဓဘုဒ္ဓောသောအာယသမဝိသိဒ္ဓသာရာဘိဝန္တောဝိဝေဇာဝိဝေဇာဝိသေသိဣတိဟိတံဘန္တေနေမလံသူပရိသောတံတသေဝဘုရားတဝဆနံ အရဟတောသမ္မာသမ္ဗုဒ္ဓသာသတ္တမယထာပုရိမာကသဗ္ဗရေယောမဟာသီရဝရာပောရဏသင်္ကိတိကာရာဧဝမေဝမယံပိဒါနိသဒ္ဒသင်္ကိတိမဟာသမသဗ္ဗပရိယပန္နာဣမံပယုဒ္ဓနိကယသင်္ကာတံဗုဒ္ဓဘာဝဆနာယထာနုပါဒထနာတောပထာယဧကတောသစ္စာယိတဝါသံဃာယေယမသံဃာတော်ရှင်သူမြတ်တို့ဗျာဖျားပြီးရွေးဆဲလောက်တော်ဆရာကိုနားဆင်တော်မူကြစေလိုပါသည် ญาติတော်ဒီတိပိကသရဓမ္မဘန္နာဂာရိကရှင်ဝိသိဒ္ဓသရပိဝန္တကိုပန်ယုဒ္ဓနိကေ၌ဘူတိတသုံးမှစ၍မေတ္တေမေတ္တောချဲ့လက်များစွာတို့မင်းများခဲ့ပါသည်မေတိုင်းမေတိုင်းမင်းထိုရှင်ဝိသိဒ္ဓသရပိဝန္တသည်ရှင်းလင်းရဲ့ရှင်းလင်းရဲ့ဖြစ်ကြခဲ့ပါသည်တို့ဖြစ်ပါ၍ဤနာယုဒ္ဓနိကေပါဠိတော်စကားရစုသည်ညီကြီးကင်းလျက်ကောင်းစွာသာရှင်းစင်ကြနေပါသည်ပူဇော်တို့ခန္ဓာမူလိုက်သော ဒီအရံငါးပါးတရားလုံးကိုကိုယ်စင်သိမြင်တော်မူသောဘုန်းတော်၆ပါးနဲ့ပြည့်စုံတော်မူသောထုံးမြတ်စွာဘုရားသခင်ဟောကြားတော်မူခဲ့ခြင်းတရားတော်စင်စစ်ဖြစ်ပါသည်ရှင်ဘုရားတို့ဖြစ်ပါ၍ရှင်းခါကာလကအရှင်မဂ္ဂသဗ္ဗအစရှိသောရှင်စစ်သင်္ကန်းနာတိမာတိမြတ်တို့သည်မြတ်စွာဘုရား၏သာသနာတော်ရှိတိတိုင်းလူနာပြမှာသရောအပေါင်းတို့အကျိုးစီးပွားများစေခြင်းအကျိုးငှာမြတ်စွာဘုရားဟောကြားတော်မူသောတရားတော်စကားတော်တို့ကို ပထမစာရွေးလေသင်္ကန်းနာတင်ကြပါကိုမြီတူတရတတိယသုဒ္ဓပြစ္စမအခြေတံအောင်လေအခြေချင်းထားစီမြေသင်္ကန်းနာတင်ကြပါကိုမြီထိုနီးတူပြီးယခုခါကာလ၌ဤသရသင်္ကန်းနာမဟာဓမ္မသမင်းကြီးနဲ့ပါဝင်လေဆောင်ရွက်တော်မူကြသောအားလုံးသောသင်္ကိတိကာရကသေးရှင်းများတို့သည်ဗာယုဒ္ဓနိကေဟုခေါ်စွာသောဤမြတ်စွာဘုရား၏စကားတော်စုကိုအစင်ရောက်ရကြမှာစာ၍တပေါင်းဤအညီညွတ်သောကဝမ်းမြောက်ဝမ်းသာနှင့် သင်္ဃာနာတိညာပါသို့သက်တော်ရှိရှင်ဖရာတို့အာဗျာကတပန်ယုတ်တေအာဟုသောဗောရာနေကေဤဓမ္မသင်္ဃာကမဟာထေရေဤပထမသင်္ဂိတံခေမသုတ်တံဘဂဝတာကထာကာရဘဂိတမေဝထုသမေကေနာကထင်းသဗာတိတံ ကတိသတံဘဂဝတာပိပုနာဘာတိတံအန္တရာဇဗန္တိသာဝတိအန္တရာဇသာကေတံဒောရဏဝုဒုသမိံပတိသေရာဇနံဘာတိနတိကောသလံအာရဘခေမယဘေကုနိယဘာတိတံ သာသာဗန္တိပါတိနတိကောသလောယေနခေမဘေကုဏီတေနုပါသံဂမိဥပါသံဂမိတဝါခေမဘေကုဏီအဘိဝါတေတဝါဧကမန္တာနိတိတိဧကမန္တာနိတိနောကောဗန္တိရာဇပါတိနတိကောသလောခေမဘေကုဏီဧတတဝောဇဂေနုခောအေယေဟောတိတထာကတောပရမရဏာတိသာသမိန်ဗန္တိဝတုသမိန် အဗျာကတံကိုဧတံမာရသဘဂဝတာဟောတိတထာကတောပရမရဏာတိဧဝမာဒီနာဗန္တိခေမယဘေကုဏီယဘာတိတံဘဂဝတာသဗန္တိအပရိနာသမယေနရိညာပသေနတိနာကိုတလေနာပုဋ္ဌေနဧဝမေဝ
पुनाबादीदां अभियागतायुनायेतिनानादिमहाथिम्यादो जीवस्वाप्रथमातौ เวยะเทศนาอิเบพุทธะก็จ้องปิ๋ยเวเบโลโตอัธุปปาติจังเบมีโตปุคคะก็เบโลโตอัจฉิยาอัจฉิโหจะรอมุเกบาตะนีโทโลโหจะรอเตยะก็เป็นลิงคงน้อจอกบาเนปิสงนอมุโตเมสวาพะยะตะคินนี้ลิตะพันธัมมาฤเบโลโตอัจฉิยาอัจฉิ ဟောကြားတော်မူခဲ့ဗျာပါဒနီငါရှင်သာဝတိပြင်းနှင့်သာကိတမြို့ဤအကြာဒေါရနာဝတ္ထုအမည်ရှိသောယနေ့ဗန္ဒေနရီကိုနတာမင်းကိုအကြောင်းပြု၍ခေမထေရီဘိက္ခုနီမဟောကြားအခဲ့ပါသည်။သာဘိညုမြတ်စွာဘုရားသာဝတိပြည်စေတဝန်ကြောင့်၌ခင်အောင်မွေလျော်နေတော်မူဟုဆဲအခါ ခေမထေရီဘိက္ခုနီသည်ပညာဧတရရာဖြစ်သောခေမထေရီဘိက္ခုနီသည်သာဝတိပြည်နှင့်သာကေတမြို့သို့၏အကြဒေါရနာဝတ္ထုအမည်ရှိသောယနေ့နေတိုင်းလျက်ရှိပါသည်ထိုကပသိနတိကောသလမင်းသည်လေဒေါရနာဝတ္ထုအရသို့ရောက်၍မင်းချင်းတရားကိုမိမိစီကသင့်သောယဟန်ဘုံနာတို့ကိုအရှာခိုင်းပါတော်လေ တပန်းသောယဟန်ဘုံနာကိုမတွေ့ရှိခေမထေရီဘိက္ခုနီမာကိုသာတွေ့ရှိပါကြောင်းပြန်ပြောင်းလျောက်ထားသည်တွင်ပသိနတိကောသလမင်းသည်ခေမထေရီဘိက္ခုနီရှိရာရသို့ကိုယ်တိုင်သွားရောက်၍ခေမထေရီဘိက္ခုနီမာကိုယူသေးစွာရှိခိုးဥညွတ်ပြီးလျှင်ပြေချောင်းပါလွေတဲ့အလျောက်ပါသောယနေ့ထိုင်နေ၍ဂိမ်းမှုခေါ်အေ ဩဒီတာထာကတောပရမရဏာအစရှိသည်ဖြင့်ဩအရှင်မခေမထေရီဘိက္ခုနီတတဝါခေါ်ဆိုဤပုဂ္ဂိုလ်သည်သုတိပြွေသေးလွန်သည်မာနောက်ကာလဝယ်တဖန်ဖြစ်ပါသေးသလိုဟုမေးမြန်းခဲ့ပါပေသည်ထိုကားခေမထေရီဘိက္ခုနီမကဗျာတံခောဧတံမာသာသဘဂဝတာ ဩဒီတာထာကတောပရမရဏာအစရှိသည်ဖြင့်ကောသလမဟာယာသံသတဝါခေါ်ဆိုဤပုဂ္ဂိုလ်သည်သုတိပြွေသေးလွန်သည်မှနောက်ကာလဝယ်တဖန်ဖြစ်ပြန်သည်ဟုရွေလီဘုံတော်ကြောင့်ပန်းနေပြည်ဆုံးတော်မူသောသာပြညုမြတ်စွာဘုရားသည်ဟောကြားတော်မမူအားခဲ့ပါကောသလမဟာယာသံ တတဝါခေါ်ဆိုဤပုဂ္ဂိုလ်သည်သုတိပြွေသည်နီးမှနောက်ကာလဝယ်တဖန်ဖြစ်ပြန်သည်ဟုရွေလီဘုံတော်ကြောင့်ပန်းနေပြည်ဆုံးတော်မူသောသာပြညုမြတ်စွာဘုရားသည်ဟောကြားတော်မမူအားခဲ့ပါဂိမ်းပါနာအေယေနာဟောဒီတာထာကတောပရမရဏာဟိုရှင်မခေမထေရီဘိက္ခုနီတတဝါခေါ်ဆိုဤပုဂ္ဂိုလ်သည်သုတိပြွေသည်ဒီမှနောက်ကာလဝယ် လုံးဝပင်မဖြစ်ဖက်ပြတ်ဆဲ၍သွားပါသလိုဟုမေးမြန်းပြန်သောအခါလီဘောဓလမင်းကြီးတတဝါခေါ်ဆိုဤပုဂ္ဂိုလ်သည်သုတိပြတ်ကျွေသေးလွန်သည်မှနောက်ကာလဝယ်လုံးဝပြတ်ဆဲ၍သွားသောဟုရွေလီသာပင်ညုမြတ်စွာဘုရားဟောကြားတော်မမူအားခဲ့ပါဟုခေမထေရီဘိက္ခုနီတတဝါခေါ်ဆိုဤပုဂ္ဂိုလ်သည် สุติปัจจุยเตลွန်ดีมานอกกาละเวตะชู่ผิ่ยฤตะชู่ไม่ผิดหูฤเป็นหมั่นอยู่ยาบาอันโลหุเมียนเหลี่ยวทาจำมาดีโทโตลีตะเปญญุญญะสาพะยะมโหจาจ้องยันเปียงเม้งโซดีรโอเกมาเตรีเบกุณีตะตวะขอโซอีปุคคติสุติปัจจุยเตลွန်ดีมานอกกาละเวผิดดีลิมะหุ မဖြစ်သည်လိမဟုတ်ဟူ၍မှတ်ရအံလို့ဟုမေးမြန်းလျောက်ထားခဲ့ပါသည်ထိုအခါလီထိုသို့သံပြညုမြတ်စွာဘုရားမဟောကြားကြောင်းပြန်ပြောင်းမိတ်ဆိုခဲ့ပါပေသည်ဤနေရာဤအရာဝယ်ခေမထေရီဘိက္ခုနီမသည်တတဝါခေါ်ဆိုပုဂ္ဂိုလ်သည်သုတိပြွေသေးလွန်သည်မှနောက်ကာလ၌
Bhava vati tante dhapam chi yu yu sa liam. Tantata dhiti. Tantata dhiti ya yu shi anto be sin. Abhisin anti pshi yue. Thodo li tabin yu miya swafiya moho jya jau. Mabshi fu hu yu yu sa liam li okseta dhiti. Abhi ma lu hu ma abhi ma lu ta pshin tabin yu miya swafiya thodo li moho jya jau. The chop tea, the chop mafia who gets all. He kissed under that date. Abdi as soon you were achieved to do his avenue, Yasavia, Mohoja, Vajang. Chitti Limo, Machitti Limo, who you sang at the Shido. Amada wake up. Date he did who do Abdi Sunni and the Ipsi, Avenue, Yasavia, to do Limo Jajang. Yang Japje, so Yamche Babidi. Toga Patina di Kodala Mendi. Leave out the Tanama, and I've been you, Yasavia. Maho, so Yaji, Yang Abe, Dubani, Yang, Yang, Billy, Okabadi, to Kaki, Matiri, Bekuni, Madi, Go de Viga, Yazo, Mini, Yahweh, Shimini, Govin, Lim, Yang, Mim Yamba, Shimini, Nither, the Adam Jesu, Nango, and Shiva, Baby, Shimini, Nanganwe, King, I meet them, Mundo, go, Ewe, Yazo, them. อีเวอีเมียดอเตมุอะยาเตมุอะจองเตมุอะเต็งหูยเยด้วยไหนดอกะนังเสียละสิชูอะเยด้วยเสียเต็งชาเสียชีบาตะโลหูเมียนดอกะมะชีบาจองเปียงเปียงเลี่ยวสู่ดีด้วยมหาตมุฏฐิยานัยสีดอเยดุโกอีเวอีเมียดอเยกั่วอะปองอีเวอีเมียดอเยกั่วอะตองอะซังอะเต็งหะกะเดอะปองหูยเยด้วยไหนดอก ကဏ္ဍဝိယဆရာရှိပါသလိုဟုမေးမြန်းများသောအခါတည်းထို့သူရေးတွက်နိုင်သောကဏ္ဍဆရာဟူရဆရာသင်္ချာဆရာမရှိပါကြောင်းပြန်ပြောင်းလျောက်ဆိုသည်တွင်အဘဲကြောင့်မရေးတွက်နိုင်ပါသည်ဟုမေးမြန်းခဲ့ပါသည်ထိုကပတိနတိကောသလမင်းတရားကဟိုအရှင်မခေမထေရီဘိက္ခုနီမဟာသမုဒ္ဒရာကလွန်စွာလွန်စွာကြီးကျယ်လှပါပြီ မရေတွက်နိုင်အောင်မင်းရေတင်ကများလာပါပေ၏ညံဖြင့်သက်ဝင်ခြင်းမှာခဲရင်လာပါပေ၏ဟုညံပြောင်းလျောက်သို့တည်တွင်ညံတော်မင်းကြီး၏အတုပင်လင်အကျဉ်းယူပက်ခန္ဓာဖြင့်သတ္တဝါကိုနောက်နာကကာလဝဲသာမင်းညူမြတ်စွာဘုရားပြညတ်တော်မူပြညလျာ၏ထိုသို့ပြညဖို့ရန်ယူပက်ခန္ဓာပေါ်၌လေသာမင်းညူမြတ်စွာဘုရားအား တဏသမှုရိယကိုအကျွမ်းမဲ့ပေပြီးအမြင့်မကြံတွန်းလံပေသအပြီးပင်ဖြစ်ပါတော့သည်ထို့အတူဝေဒနာတင်ညာသင်္ခါရဝိညာဉ်တိဟုသောခန္ဓာ၅ပါးတို့မှာပင်လင်တဏသမှုရိယတို့ကိုအကျွမ်းမဲ့ပေသအပြီးဖြစ်ပါတော့သည်ခန္ဓာ၅ပါးဝေဒနာသမှုရိယမကင်းညာသေးသောပုဂ္ဂိုလ်တို့အဖို့မှသာလင်ပုဂ္ဂိုလ်တတ္တဝါ၅သူတစ်ပါးယောက်ျားမိမှဆွဲလန်း၍ ဤပုဂ္ဂိုလ်သည်သုတိပြွေသေးလွန်ဒီမှာနောက်ကာလဝယ်ဖြစ်၏ဟူ၍ပုဂ္ဂိုလ်အဖြစ်အနေနှင့်သတ္တတာဒိဋ္ဌိအစွဲအားဖြင့်၎င်းပုဂ္ဂိုလ်ပြန့်ရင်းအနေနှင့်ဥစ္စေတာဒိဋ္ဌိအစွဲအားဖြင့်၎င်းအကျိုးဖြစ်၍အကျိုးမဖြစ်ဟုသောဧကိသံသတ္တတာဒိဋ္ဌိအစွဲအားဖြင့်၎င်းဖြစ်သည်လီမဟုတ်မဖြစ်သည်လီမဟုတ်ဟုပုဂ္ဂိုလ်ကိုယ်ပင်အစွဲတခုပြုကအမရဝိကေပါဒိဋ္ဌိ
Benlem, then the Mudiago, a German, Beta Bipito, Mudo Jap, Becanago, Maso, Bugate, or the Dantagato, but I'm not enough. So deep, Yajue, they learn him and now Galawe, Tadawa, also, Ipoko, the Chilling me who you, Sandata, a Yuzaga, Yai who you, Oseda, a Yuzaga, the Chopje, the Chomachet, the Chopje, the Chop Yai Hudo. It is not that I use a guy. She dealy mo. Much dealy mo who do Oseda. I use a guy. The Tabian Yumia Safia. Also, Boyan Matemem Chibado de Hook. She jado Muga Babi. The two Cabadinari Gondola Miniadi. Kima Teddy Beguni Mahoja. Those are good. Nilu. I am one Yawana. That you know more than I view it. Kima Teddy Beguni Matama Pega Babi. Now the chain go a car with them in you be a tongue mock. Why are you easy to be the legend of Yananadu who lay out so dark and ugly? That venue, Yazavia, the Kima Teddy Bekunima,
hoja adi adai ben. Hema deri beguni ma hoja ado pobi do ben len. Pobi do jen ben len do pate nari kodala mendiya yi. Ame zaga gu pche jado muge babi di dhuka pate nari kodala mendiya di. Isari yang bandi abu dan bandi yandra yi nama. Lantu sewa ta wika ya sa athena ato. ပြင်းစနေနာပြင်းစနံတန်တန်ဒိဋ္ဌိတိအစရှိသည့်ဖြင့်ဘုံတော်ကြီးမြတ်တော်မူလာသောမြတ်စွာဘုရားဆရာဘုရားဤတပည့်မသာဝိကာရကာမတို့နှင့်တရားစကားတရားဒေသနာအရဝေပုတ်ခြင်းအက္ခရာခြင်းထမ်းမြညီတူဖြစ်ပါပေလက်ဖြစ်ဒီရွယ်အန်ကြီးဝဲထိုက်လာပါပေမဖြစ်သဘူးအထူးဖြစ်ပါပေဘုံတော်ကြီးမြတ်တော်မူလာသောမြတ်စွာဘုရားတပည့်တော်သည်ရှေးခါကလိခေမထေရီဘေကုဏီမအာ ဤအမေပု္ပ္ပာပြန္နာတို့ကိုမေးမြန်လျောက်ထားပူပါကြောင်းထိုးဝါကလီခေမထေရီဘေကုဏီမတေယခုရှင်တော်ဘုရားဟောကြားတော်မူသည့်အတိုင်းဤပုတ်ဤဖြစ်ဤဝတ်ကြတို့ဖြင့်ပင်လင်ထမ်းမြနီတူဟောပြခဲ့ပါကြောင်းယံပြောင်းလျောက်ထားခဲ့ပါပေသည်ဤတို့လင်အပြာငတတန်ယုံ၌ခေမသုတ္တာမြည်ရသောဤသုတ္တံဒေသနာတော်မြတ်ကို လျောက်သွားပြီးသောအတိုင်းပသိနတိကောသလမင်းတရားမေးလျောက်ခြင်းဟုသောအကြောင်းဝထုတ်ပါကြောင်းဘိညာဣဒတရဖြစ်သောခေမထေရီဘေကုဏီမဟောကြားအခဲ့ပါသည်သာပိညုမြတ်စွာဘုရားသခင်သည်နောက်အခါဝေပသိနတိကောသလမင်းတရားမေးမြန်းလျောက်ထားအသဖြင့်ခေမထေရီဘေကုဏီမဟောကြားအသည့်အတိုင်း ဟောကြသောပုဂ္ဂိုလ်တို့ဖြင့်ပင်လင်ထာမြနီတုတပံထာ၍ဟောကြတော်မူအပ်ခဲ့ပါသည်အရှင်ဘုရားကတိပါရဒ္ဓဝါဒသုတံဘဂဝါတာကထာကာရဝကိသမေဝတ္ထုသမေကထင်းစဗာတိတံ မဂဒေသူပန္တိတက္ကိနာဂိရိသမေဧကနာလာယံဗျာမနာဂာမိကတိပါရဒ္ဓဝါသံဗျာမနံအာရဘဗာတိတံကတိပါရဒ္ဓဝါသောပန္တိဗျာမနောဘဂဝန္တံကာတာယာယိသဗာတိကာသကောပတိသနာတိနသပတ္တမိတေကတိ ကာသကောဘုသိတော်ပြုဟိကထံဇာနိမှုတံကတိံတိသာသမိမ္ပန္တေဝတ္ထုသမိဘာဒာပိသံတပောဝုဋ္ဌိပညာမေယုကနင်္ဂလံခိရီဤသမနောယုတံသတိမေပါလပါသနံကာယကုတောဝတိကုတောအာဟာရေဥဒရိယတော သစ္စံကရောမိနေတာနံသောရစ္ဆံမေပမောစနံဝိရိယမေဒူရဒောရေရှံယောဂေခေမာတိဝါနံဂိစ္ဆတိအနိဝတံတံယထာကန္တဝါနာသောစတိဧဝမေတာကတိကတသာဟောတိအမတ္တဖလံဧတံကတိယံကတိတဝါနာသဘာဒုက္ခပမုစတိတိ ေဝံဘောပန္တိဘဂဝါတာပါတိတံထိုပြမနတံယုံနာဤအရှင်မဟာကသဗ္ဗစာရှိသောရှေးသင်္ဃာနာတိမဟာထေမြတ်တို့သည်ဆတ္တကြီးမြောက်သင်္ဃာနာတင်ထားခဲ့သောဂတိပါရဒ္ဓဝါသောမြည်သောတရားဒေသနာတော်ကိုသာပင်ညုမြတ်စွာဘုရားသခင်သည်အဘယ်ရည်သနာ၌ ဘေဘုဂောကအကြောင်းပြုပေသောသောအထုပတိကြောင့်အဘေသောသောအချင်းရာအဖြင့်ဟောကြားတော်မူခဲ့ပါသည်ငါရှင်မဂဒအတိုင်းအဝံပါတက္ကိနာဂိရိသနဘုဧကနာလအမည်ရှိသောပုံနာရွာ၌ဂတိပါရဒ္ဓဝါသအမည်ရသောပုံနာကိုအကြောင်းပြုပေဟောကြားတော်မူအပ်ပါသည်အဘိညုမြတ်စွာဘုရားသခင်သည် တက္ကိနာဂိရိသနဘုရ၌သတင်းသောနေတော်မူသောအခါဘာရဒ္ဓဝါသနှင့်ဖြစ်သောလေသမာပုံနာသည်ငါးရာသောနွားရှင်တို့ဖြင့်မျိုးစီကျဲချသောမင်္ဂလာပွဲကိုဆင်နွှဲနေစေဖြစ်ပါသည်ထိုမျိုးကျဲသောမင်္ဂလာပွဲဝယ်
ลงดองอาจารย์ชื่อชื่อดอนวาดุอย่างว่าเพียงอติณฐาแก่เลยชื่อบาดีจีตวาดอปวยตะเป็นคันล้วยမျိုးเจตโตมิงคลาตะเป็นสิ้นยินโตอไคตันตะเป็นญูญะสวาพะยาทะคินทีโทกติปาราทวาสะปุญนะเลโตมิงคลาจิ้นบายายะตุโหโรไดญั่วยาวอยู่ซ้อนยะตุหมู่แก่บาเวทีโกกังกติปาราทวาสะเลตมะภิโตปุญญาจีกะอหังหิตมนะกตามิสะวะปามิสะกะไตตวาสะวะเปตตวาสะปุญญามิดุมปิตมนะกตัตตุสะวะปัตตุสะกะไตตวาสะวะเปตตวาสะปุญญาตุหุเยโหยานิอะจุนุกติกะเลลิโธมาติမျိုးลิเจจะบาติ လေထွန်းမျိုးကျဲဆိုင်ပြွေ၍အကျုံးလုံးစားပြီးတဲ့ကဲ့သို့အသိဉာဏ်ကြီးသည်လီလေထွန်း၍မျိုးကိုကျဲချ၍စားစီခြင်းမာတိဟုပြံပြောင်းလျောက်ထားပါသည်ဒုက္ခသဗ္ဗညုမြတ်စွာဘုရားကအဟံဘီခောပြာမနကတ္တာမိဇာဝပါမိဇာကတိတဝါဇဝပိတဝါဇပုံစံမိဟု ကတိပါဒထွာစပုံနာဦးလေသမားငါဘုရားသည်လိလေကိုထွန်းပါပေသည်ငါဘုရားသည်လိမျိုးစေကိုကျဲချပါပေသည်စိုက်ပြိုးခဲ့ပါပေသည်ငါဘုရားသည်မျိုးစေကိုကျဲချကလေကိုထွန်းပါဖြင့်ဇာတုံခဲ့ပါပေသည်ဟုမိကြတော်မူသောအခါ နာဂောမယံဘာသာမဘောဓောဂောဓမ္မတာယုကံဝါနင်္ဂလံဝါဖာလဝဘာသနာဝပလိပတိဝါအစရှိသည်ဖြင့်အိုအရှင်ကြီးဂေါတမအကျွန်ုပ်တို့သည်အရှင်ကြီးဂေါတမ၏ထံဘုကိုယ်၎င်းထွန်းတုံးကို၎င်းထွန်းသွားကို၎င်းနင်းတံကို၎င်းဝန်ဆောင်သွားလာတို့ကို၎င်းအကျွန်ုပ်တို့မမြင်ရပါကုန် သောဘာလျက်အရှင်ကြီးဂေါတမသည်ကနာသီလိလေထွန်း၍စိုက်ပျိုး၍ပင်စားပါသည်ဟုပြောဆိုခဲ့ရသည်ကန္တကောပတိသနာတိနာသပသမိတေကတိကန္တကောပုစီတော်ပြု၏ကထံဇာနေမှုတံကတိဟောအရှင်ကြီးဂေါတမအရှင်ဘုရားသည်လေသမားပင်ဟု၍ဝန်ခံတော်မူခဲ့ပါပေသည် သူစေကမူအရှင်ဖျားဤလေသမားတို့ဆိုင်ရာပရိကရာသုံးအဆောင်အစဉ်အပြင်ကိုတစုံတရားအမြမသိမမြင်မတွေ့မရှိခဲ့ရပါတကားလေသမားဟူ၍ဝန်ခံသောအရှင်ဖျားကိုတပည့်တော်တို့သည်မေးမြန်းလျောက်ထားအပ်ပါသည်ဘေပုံဘေပန်းအရှင်ရာဖြင့်အရှင်ဖျားဤလေထုံမုံငိုးတပည့်တော်တို့သိရပါအနိ ရှင်လင်စိတ်ပြဟောကြတော်မူပါဘုရားဟုလျောက်ထားတောင်းမှန်ခဲ့ပါပေသည်ဒုက္ခသဗ္ဗညုမြတ်စွာဘုရားကတဒါပိသံတဘောဝုဋ္ဌိပညာမေယုကနင်္ဂလံခိရိဤသမနောယုတံသတိမေဖာလပါစနံကတိပါရထွာစပုံနာတဒါတယ သူမေတာဘဝကပြန်စားပြုကဖြစ်ပွားခဲ့သောခိုင်မာလာသွားသောတရားတရားသည်ငါဖျားအတွက်ကြီးကျယ်လာသွာသောနိဗ္ဗာန်မျိုးစေနိဗ္ဗာန်အကျိုးကိုပေါက်စေနိုင်သည့်မျိုးစေပင်ဖြစ်ပါပေတော့သည်အိန္ဒြေ၆ပါးတကားကြီး၆ပေါက်တို့မှအာဟုသောတရားတို့မဝင်ရအောင်စောင့်ရှောက်ခြင်း အိန္ဒိယသံဝရတိလာတိဟုသောအကျင့်တရားဒီကငါဗျာဤသဏ္ဍဝေငါဗျာဤတရားတရားဒီဟုသောမျိုးစေနိဗ္ဗာန်ဒီဟုသောအပွင့်အသေးကိုအောင်းအောင်းမြောက်မြောက်ပွင့်နိုင်ရန်သိနိုင်ရန်မကြမကြရွာသွန်ပေးတော်မူ၏အလင်းမင်းဖြစ်ပါပေတော့သည်လောကီလောကုတ္တရာပညာနှစ်ပါးဒီက ငါဖျားဤထွန်းထုံးထံဖို့ပင်ဖြစ်ပါတော့သည်ဟိရီခေါ်သောတရားမကောင်းမှုတုစီရိုက်မှာရှက်တာလန့်တတ်သောဟိရီဝန္တပ္ပမိသောတရားနှစ်ပါးသည်ငါဖျားဤလေထွန်းမင်္ဂလာရဝယ်
ထွန်းသွားထွန်းကိုင်းမင်းဖြစ်ပါပြီတော့ဒီထွန်းသာမင်းဖြစ်ပါပြီတော့ဒီသမာဓိကိုအရင်ခံတော့ငါဘုရားဤစိတ်တရားတွေကဝရိယဒီဟုသောဝန်ဆောင်နွားလာနဲ့ထံဘူးတို့ကိုတခုတခြားမသွားရအောင်ဖွဲ့နှောင်း၍ထားတော့ကျူးများပင်ဖြစ်ပါတော့ဒီ တတိဒီဟုသောတရားတွေကငါဘုရားအဖို့ရမှာထွန်းသွားနဲ့နှင်တာမင်းဖြစ်ပါတော့သည်အာဟာရ၌၎င်းဝမ်းရည်၌၎င်းတစုံတရားအကုသို့မဖြစ်ရအောင်ဆောင်စည်းခြင်းဒီဟုသောပိစယသနိဗ္ဗိတသီလတရားတွေကငါဘုရားဤကိုယ်နှုတ်တော်ဝဲအကုသို့တရားတို့မဝင်ရောက်အောင် ငါဘုရားဤဓမ္မတိဟုသောယာကင်းကိုကာယံထားသောသုအတအယံတို့ပင်ဖြစ်ပါပေတော့သည်။ငါဘုရားဤသုဒအယံတို့ပင်ဖြစ်ပါပေတော့သည်။ငါဘုရားသည်သစ္စာတရားတိဟုသောဝစီမင်္ဂလာသစ္စာတရားဖြင့်တရားတိဟုသောလေအတွန်းွယ်ပေါက်ရောက်သော မူသာဝါဒာစရှိသောပေါင်းမြတ်တို့ကိုသုတ်သင်ရှင်းလင်း၍နေပါပေသည်။ကောင်းသောနိဗ္ဗာန်၌ငွေလျောတတ်သောအရဟတ္တဖို့သည်ဟုသောတရားသည်ငါဘုရားဤဓမ္မလေကိုလွတ်ချင်းဖြစ်ပါတော်သည်ဓမ္မလေကိုရဟတ္တဖို့တန်ရောက်မှငါဘုရားသည်အပြည့်အပြည့်လွတ်ပါတော်သည်။ငါဘုရားဤဓမ္မလေကိုထွန်းရ၌ အကျင့်နိဗ္ဗာန်ရသို့သွားရောက်သည်ရှိသောဆိုရင်ငင်ကင်ဤထိုနိဗ္ဗာန်အရသို့တန်ရောက်အောင်နောက်သို့ပပြံတောက်လျှောက်သွားနိုင်သောကာယီကာဝီရိယစေတသိကဝီရိယဤနှစ်ပါးတို့သည်ကငါဘုရားဤဝန်ဆောင်နွားလာတို့ပင်ဖြစ်ပါပေတော့သည်။ဘာဒ္ဒသာသပုံနာဤသွားပြီသောနည်းဖြင့်ငါဘုရားသည်ဓမ္မတိဟုသောလေကိုထွန်းရက်လျက်ရှိပါပေသည်။ ငါဘုရားဤဓမ္မတိဟုသောလေအတွက်မှအမြိုက်နှိမ်ခံတိဟုသောမွန်မြတ်သောတန်တိယတာရှိသည်အသည့်အနန္တို့သည်သိကြပါပြီဂုံသည်ဤသို့သဘောရှိသောဓမ္မလေကိုထွန်ပြီးဖြစ်သောကြောင့်ငါဘုရားသည်အလုံးစုံသောဘဝဒုက္ခမှခင်းလွတ်ရပါသည်ဟုလျှောက်ဆိုအပ်ပြီးသောအထုပ္ပကြောင့် ကတိပါရထွာသပုံနာကိုအကြောင်းပြု၍ဤသုဒ္ဓံဒေသနာတော်မြတ်ကိုငါပင်ညွတ်မြတ်စွာဘုရားအကျေတဝန့်ဟောကြားတော်မူခဲ့ပါသည်အရှင်ဘုရား။